ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܕܝܘܡ ܓܘ ܡܬܐ ܕܕܘܓܘܢ ܝܘܚ. ܡܬܐ ܕܕܘܓܘܢ ܠܚܕܪ̈ܘܢܐ ܕܡܕܝܢܬܐ ܕܝܪܘܢ ܝܠܗ، ܓܘ ܐܬܪܐ ܕܐܪܡܢܝܐ، ܓܘ ܒܝܬܐ ܕܡܝܩܪܬܐ ܠܘܕܡܝܠܐ. ܒܬ ܗܡܙܡܚ ܥܡܗ، ܕܪܚ ܫܠܡܐ، ܚܙܚ ܐܡ ܡܝܩܪܬܐ ܠܘܕܡܝܠܐ ܡܢܝ ܝܠܗ، ܡܘ ܒܥܝܐ ܬܢܝܐ ܩܬܢ ܘܩܐ ܟܠ ܕܐܢܝ ܐܬܘܪ̈ܝܐ ܣܘܪ̈ܝܐ ܒܫܡܥܐ ܝܢܐ ܩܠܗ. ܫܠܡܐ ܥܠܘܟ. ܫܠܡܐ ܥܠܘܟܘܢ. ܐܢܐ ܟܘܚܝܬܐ ܕܕܘܓܘܢ ܗܘܝܬܢ ܡܢ 2004. ܟܘܚܝܐ ܫܡܝ ܝܘܚ، ܐܝܢܐ ܟܘܚܝܬܐ ܓܗܐ ܩܕܡܝܬܐ ܝܠܗ. ܕܘܣ ܬܢܝܬܐ، ܥܠ ܕܐܗܐ ܦܫܛܘܢ ܬܢܝܢ. ܥܒܪܬܐ ܩܐ ܕܝܕܐ ܪܒܐ ܟܬܢ ܗܘܝܬ ܠܗ. ܟܢܫܐ ܕܡܘ ܬܚܡܘܢܐ ܗܘܐ ܩܕ ܒܟܬܐ ܝܘܢ، ܟܬܢ ܒܬ ܗܘܝܐ. ܢܘ ܐܗܐ ܗܘܐ ܠܗ ܡܢ ܒܝܬ ܓܡܗܬ، ܓܡܗܬ ܩܡ ܦܪܫܐ ܠܝ. ܘܡܬܐ ܩܘܒܠܐ ܠܝ ܪܒܐ ܓܘ ܦܝܣ положение، ܚܪܒܐ، ܬܠܝܚܬܐ، ܠܐ ܐܣܦܠܛ ܐܝܬ ܗܘܐ، ܠܐ ܓܙ ܐܝܬ ܗܘܐ، ܗܝܟ ܡܢܕܝ ܠܝܬ ܗܘܐ. ܢܝܚܐ ܢܝܚܐ ܦܠܚ ܠܢ، ܓܡܗܬ ܕܦܢܝ ܗܘܐ ܠܗ، ܟܠܝ ܠܗ ܥܠ ܚܨܝ. ܚܕܟܐ ܚܕܟܐ ܡܘܨܠܢ ܥܠ ܩܕܡܝܬܐ، ܗܕܝܐ ܐܝܬܢ ܐܝܢ ܡܘ ܩܕ ܒܚܙܝܬܘܢ. ܡܝܩܪܬܐ ܠܘܕܡܝܠܐ، ܪܒܐ ܒܚܕܝܐ ܝܘܚ ܩܕ ܚܕ ܢܩܒܐ، ܢܫܐ، ܗܘܝܬܐ ܝܠܗ ܟܘܚܝܬܐ، ܝܥܢܝ ܡܕܒܪܢܬܐ ܕܐܗܐ ܡܬܐ. ܚܕܘܬܐ ܓܘܪܬܐ ܝܠܗ ܩܬܢ. ܒܘܬ ܦܘܠܚܢܐ ܕܐܝܬܠܟܝ ܗܘܝܐ ܒܬ ܗܡܙܡܚ. ܐܝܢܐ ܡܢ ܩܕܡ ܕܐܙܠܚ ܠܦܘܠܚܢܐ ܘܥܒܕܘܬܐ ܕܗܘܝܘܟܘܢ ܠܗ ܓܘ ܕܐܗܐ ܡܬܐ، ܐܚܬܘܢ ܬܢܝܡܘܢ ܩܕ ܒܪܬ ܡܢܝ ܝܘܬ، ܡܐܝܟܐ ܐܬܝܬܘܢ، ܒܒܟܝ ܣܒܟܝ ܡܐܝܟܐ ܐܬܝܢܐ، ܐܝܟܐ ܚܝܝܢܐ، ܗܡܙܡ ܒܘܬ ܕܐܟܝ. ܐܢܐ ܡܢ ܒܝܬܐ ܕܥܒܕܠܘܒ ܝܘܢ، ܦܦܝ ܥܒܕܠܘܒ ܐܠܟܣܢܕܪ. ܣܒܘܢܝܬܝ ܐܬܝܢܐ ܡܢ ܬܘܪܟܝܐ، 1805 ܐܬܝܢܐ ܘܚܝܫܢܐ ܓܘܠ. ܬܡܐ ܕܐ ܚܝܢܐ. ܓܘܠ ܡܬܐ ܝܠܗ. ܓܘܠ ܡܬܐ ܝܠܗ ܐܝܬ ܣܘܪܝ. ܚܕܟܐ ܚܕܟܐ ܬܡܐ ܗܘܝܬ ܠܗ. ܗܝ. ܡܬܐ ܕܣܘܪܝ ܚܝܢܐ، ܬܡܐ ܗܘܝܐ ܠܐܫܩܘܠ ܩܪܝܢܐ، ܝܡܝ ܒܒܝ ܪܒܝ ܗܘܝܢܐ. ܓܘ ܕܡܐ ܕܝܝ ܗܡܫܐ ܗܘܝܢ ܟܘܚܝ. ܟܘܚܝ، ܩܡܘ؟ ܟܘܚܝ. ܡܡܘܢܝ ܟܘܚܝ ܗܘܝܠ ܓܘ ܓܘܠ. ܒܬܪ ܗܕܐ ܒܪܘܢ ܡܡܘܢܝ ܠܐܟܐ ܓܘ ܡܬܐ ܗܘܝܠ. ܚܪܬܐ ܥܒܪܬ ܠܗ ܚܕܟܡܐ ܫܢ̈ܐ، ܚܪܬܐ ܡܛܝܬܐ ܠܗ ܕܝܗ. ܐܕܝ ܡܢ ܒܬܪ ܕܝܗ ܩܕܡܝܐ ܒܣܦܝܬܐ. ܚܙܚ. ܚܙܚ. ܗܝ، ܐܚܬܘܢ ܟܡܐ ܫܢ̈ܐ ܗܘܝܬܘܢ ܓܘ ܓܘܠ؟ ܓܘܠ، ܚܕܟܐ ܗܩܝ ܒܘܬ ܓܘܠ، ܐܚܢܢ ܠܐ ܝܘܚ ܒܝܕܥܝܐ، ܠܐ ܐܢܐ، ܪܒܐ ܡܢ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܘܟܘܢ ܒܚܙܝܐ ܝܢܐ، ܠܐ ܝܢܐ ܒܝܕܥܝܐ ܓܘܠ ܐܝܟܐ ܝܠܗ، ܕܡܓܕ ܐܢܐ ܙܐ ܠܐ ܝܘܢ ܒܝܕܥܝܐ. ܥܠ ܕܢܓܝ ܒܝܬ ܐܪܡܢܝܐ ܝܠܗ. ܓܘܠ ܡܫܟܚ ܠܗ ܡܢ ܕܘܓܘܢ 3 ܟܝܠܘܡܬܪ ܪܚܩܐ ܓܘ ܛܘܪܢ، ܪܒܐ ܫܦܝܪܬܐ ܕܘܟܬܐ ܝܠܗ، ܐܝܬ ܠܗ ܪܒܐ ܫܦܝܪܬܐ ܩܝܢܢܘܬܐ، ܓܡܗܬ ܬܡܐ ܚܝܬ ܠܗ، ܩܢܝܐ ܫܘܠܐ ܚܝܘܢܬܐ ܚܘܡܝܬ ܠܗ، ܘܚܝܬ ܠܗ ܐܫܩܘܠ ܓܢܗ ܗܘܝܘܠ، ܗܢܐ ܟܪܣܢܝܐ ܫܘܠܐ ܟܠ ܡܢܕܝ ܗܘܝܘܠ ܒܥܕܢܗ، ܚܪܬܐ ܚܕܟܐ ܚܕܟܐ ܕܒܪܬ ܠܗ ܐܫܩܘܠ، ܫܩܝܠܐ ܝܢܐ ܢܦܪ̈ܐ ܐܬܝܢܐ ܓܘ ܕܘܓܘܢ. ܠܐܟܐ ܓܘ ܕܘܓܘܢ ܓܡܗܬ ܣܘܪܝ ܐܬܝܬ ܠܗ ܡܢ ܐܘܪܡܝܐ، 1826، 28 ܗܪ. ܗܝ. ܬܘܪܟܡܢܟܐ، ܒܗܢܐ ܬܘܪܟܡܢܟܐ، ܗܝ. договор ܬܘܪܟܡܢܟܐ، ܘܙܐ ܐܬܝܢܐ ܠܐܟܐ، ܥܘܡܪܐ ܠܐܟܐ ܡܘܬܒܢܐ، ܕܦܢܐ ܕܥܘܡܪܐ ܒܝܬ ܦܬܝܐ ܛܘܪܣܢܐ ܘܩܘܪܒܐ 200 ܫܢ̈ܐ ܒܚܝܐ ܝܘܚ ܓܘ ܕܘܓܘܢ. ܗܕܝܐ ܐܗܐ ܕܘܓܘܢ ܡܢ ܟܠܗ ܓܘܪܬܐ ܡܬܐ ܝܠܗ ܓܘ ܐܪܡܢܝܐ ܐܝܬ ܣܘܪܝ. ܗܪ 2000 ܙܘܕܐ ܣܘܪܝ ܐܝܬܠܢ ܠܐܟܐ. 2000؟ ܗܝ، ܓܡܗܬ. ܐܕܝܘܡ ܫܗܪܐ ܕܡܪܝ ܙܐ ܝܠܗ. ܗܝ. ܐܕܝܘܡ ܫܪܘܝܐ ܝܠܗ، ܝܥܢܝ ܩܘܕܡܪܘܝܬܐ 14 ܒܝܪܚܐ ܫܪܐ ܝܠܗ. ܚܕܟܐ ܗܩܝ ܒܘܬ ܕܐܗܐ ܫܗܪܐ ܕܐܟܝ ܗܘܐ ܠܗ، ܡܘܕܝ ܫܪܘܬܐ ܐܝܬ ܠܗ ܡܬܐ، ܚܪܬܐ ܒܬ ܐܙܠܚ ܠܦܘܠܚܢܐ ܕܟܘܚܝܬܐ ܕܝܘܟܘܢ. ܡܢ ܐܬܐ ܒܒܐ ܡܪܝܙ ܐܝܬ ܠܗ. ܐܡܪܗ ܙܒܝܬ ܠܗ ܡܢ ܐܬܐ ܒܒܐ، ܗܢܘ، ܡܘܫܐ ܩܕܡܬܐ، ܗܠܒܐ ܒܫܘܠܢܐ، ܓܘܢܩܐ ܗܠܒܐ ܥܒܕܘܢܐ، ܕܐܟܝ ܢܕܪܐ. ܘܦܠܘܝܘܢܐ، ܣܗܡܐ ܣܗܡܐ ܦܠܘܝܘܢܐ ܩܐ ܒܝܬܘܝ. ܓܡܥܬ ܒܓܡܥܝ ܠܗ، ܡܘܙܝܩܐ ܡܬܘܝܢܐ، ܝܠ̈ܐ، ܒܢܬ̈ܐ ܒܪܩܕܢܐ، ܒܙܡܪܢܐ، ܪܒܐ ܓܣܘܪ ܠܗ. ܓܘ ܟܠܗ ܒܝܬܘܝ ܕܐ ܢܕܪܐ ܥܒܕܢܐ، ܡܢܝ ܩܪܘܒܐ ܥܒܕܠ، ܡܢܝ ܦܝܪܐ ܥܒܕܠ، ܗܕܟܐ ܗܘ ܝܘܡܐ ܡܥܒܘܪܘܢܐ ܪܒܐ ܓܣ. ܐܕܝܐ ܐܕܠܝܠܐ ܝܢ ܩܘܕܡܐ ܐܪ̈ܚܐ ܙܐ ܒܬ ܗܘܝ ܠܘܟܘܢ ܡܢ ܡܕܝܢܬ̈ܐ ܐܚܪ̈ܢܐ، ܡܢ ܐܬܪ̈ܘܬܐ ܐܚܪ̈ܢܐ؟ ܗܝ، ܒܬ ܗܘܝ ܠܢ ܪܒܐ ܐܪ̈ܚܐ، ܒܬ ܐܬܝܢܝ، ܦܘܢܕܐ ܒܬ ܬܦܝ ܠܗ، ܒܬ ܐܙܠܝ ܒܝܬܘܝ، ܒܬ ܐܟܠܝ ܒܫܬܝ، ܒܪܫ. ܡܝܩܪܬܐ ܠܘܕܡܝܠܐ، ܐܚܬܘܢ ܗܘܩܝ ܠܘܟܘܢ ܒܘܬ ܐܬܘܪ̈ܝܐ ܕܒܚܝܐ ܝܢܐ ܓܘ ܕܐܗܐ ܡܕܝܢܬܐ. ܐܕܝܐ ܒܥܝܢ ܒܩܪܢ ܡܢܘܟܘܢ، ܐܢܝ ܐܬܘܪ̈ܝܐ ܟܠܗ ܗܡܙܘܡܐ ܝܢܐ ܠܫܢܐ ܕܝܢ ܕܐܕܝܐ ܗܡܙܘܡܐ ܝܘܚ، ܝܢ ܠܫܢܐ ܫܘܚܠܦܐ ܝܠܗ، ܗܡܙܘܡܐ ܝܢܐ ܐܪܡܢܝܐ ܝܢ ܐܘܪܘܣܢܝܐ، ܝܢ ܠܐ ܝܘܢ ܒܝܕܥܝܐ. ܐܚܬܘܢ ܗܩܝܡܘܢ ܒܘܬ ܠܫܢܐ ܕܐܢܝ ܒܢܝ̈ ܕܘܓܘܢ ܩܕ ܐܡܪܬ ܙܘܕܐ ܡܢ 2000 ܐܢܫ̈ܐ ܝܢܐ، ܕܐܟܝ ܝܠܗ، ܡܘܕ ܠܥܙܐ ܗܡܙܘܡܐ ܝܢܐ، ܝܐ؟ ܐܢܐ ܒܓܘܪܬܐ ܚܘܒܐ ܓܪܓ ܬܢܝܢܐ ܩܕ ܠܐܟܐ ܣܘܪܝܐ ܟܠܗ ܕܐ ܗܡܙܘܡܐ ܒܠܫܢܐ ܕܣܘܪܝܐ، ܠܫܢܐ ܓܢܢ، ܘܐܗܐ ܠܫܢܐ ܐܚܢܢ ܓܣ ܚܡܘܝܐ ܝܘܚ. ܟܠܗ ܒܝܬܘܝ ܕܐ ܒܝܕܥܝܐ ܝܢܐ. ܐܚܢܢ ܪܒܐ ܓܣ ܒܝܕܥܝܐ ܝܘܚ ܠܫܢܐ ܕܐܪܡܢܝܐ، ܠܫܢܐ ܕܐܘܪܘܣܢܝܐ، ܐܡܐ ܐܝܬ ܝܡܐ ܠܫܢܐ ܝܢܐ ܗܝܟ ܚܕ ܥܕܢܐ ܠܐ ܝܘܚ ܡܫܘܝܐ. ܓܘ ܡܢܕܝܢ ܐܗܐ ܠܫܢܐ ܥܒܪܘܢܐ ܓܘ ܫܩܘܠ. ܓܘ ܫܩܘܠ ܘܚܕܪܝܐ ܪܒܐ ܣܗܕܬܐ ܝܗܒܠܬ ܠܗ ܡܠܟܘܬܐ. ܥܒܪܢܐ ܝܗܒ ܗܝܣܛܘܪܝܐ ܥܒܪܢܐ، ܗܢܐ ܠܫܢܐ ܥܒܪܘܢܐ، ܒܘܟܘ ܒܝܠܦܐ ܝܢܐ، ܝܣܘܪܢ ܒܙܡܪܢܐ، ܒܪܩܕܢܐ، ܠܫܢܐ ܚܡܘܝܐ ܝܘܚ. ܐܝܢܐ ܠܫܢܐ ܙܐ ܡܩܪܘܝܐ ܝܬܘܢ، ܠܫܢܐ ܓܢܢ؟ ܡܩܪܘܝܐ ܝܘܚ، ܠܫܢܐ ܓܢܢ ܡܩܪܘܝܐ ܝܘܚ. ܐܚܪܢܐ ܓܘ ܕܗܝ ܡܬܐ ܕܩܕ ܟܘܚܝܐ ܗܘܝܐ ܡܝܩܪܬܐ ܠܘܕܡܝܠܐ، ܚܕ ܐܚܟܝ ܨܦܝܐ ܗܡܙܡܐ، ܐܝܟ ܒܕܡܝܐ ܝܠܗ، ܐܢܝ ܐܢܫ̈ܐ ܕܒܒܐ ܣܒܐ ܕܝܟܝ، ܗܘܝܐ ܝܠܗ ܐܪܡܢܝܐ ܓܘܘܟܘܢ، ܚܕܟܡܐ ܠܫܢܐ، ܠܐ ܩܕ ܒܚܒܛܐ ܝܘܬ، ܪܒܐ ܨܦܝܐ ܗܡܙܘܡܐ ܝܘܬ، ܒܘܬ ܗܕܟܐ ܗܘܝܬܐ ܝܠܗ. ܐܝܬܢ ܗܘܝܐ ܓܘ ܢܢܘܢܬܟܝ ܝܢ ܡܢܝ ܐܪܡܢܝܐ؟ ܐܝܬܢ، ܓܘ ܢܢܘܢܬܝ ܐܝܬ ܐܪܡܢܝܐ ܐܝܬܢ. ܨܦܝܝ. ܡܝܩܪܬܐ ܠܘܕܡܝܠܐ، ܐܚܬܘܢ ܐܡܝܪܘܟܘܢ ܩܕ 2000 ܣܘܪ̈ܝܐ ܒܚܝܐ ܝܢܐ ܓܘ ܕܐܗܐ ܡܬܐ. ܫܒܘܩ ܡܢ ܣܘܪ̈ܝܐ، ܡܠܬ̈ܐ ܐܚܪ̈ܢܐ، ܥܡܐ ܐܚܪ̈ܢܐ ܒܚܝܐ ܝܢܐ ܝܢ ܠܐ؟ ܗܝ، ܠܐܟܐ ܒܚܝܐ ܝܢܐ ܐܪܡܢܝ̈ܐ، ܩܘܪܒܐ 1000 ܐܢܫ̈ܐ ܒܚܝܐ ܝܢܐ. ܐܝܬܠܢ ܝܙܕܝ̈ܐ ܚܕ ܬܪܝ ܒܝܬܘܝ̈ܐ، ܬܡܢܝܐ 10 ܓܢܝ̈ܐ. ܟܘܪܕܝ̈ܐ ܚܕ ܒܝܬܐ ܐܝܬܠܢ. ܗܕܟܐ ܐܘܟܪ̈ܝܢܝܐ ܐܝܬܢ، ܪ̈ܘܣܝܐ. ܐܗܐ ܡܬܐ ܒܝܕܥܝܐ ܝܬܘܢ ܐܢ ܥܕܢܬܐ ܫܘܬܐܣܘܢܐ، ܒܢܝܘܢܐ، ܡܢ ܕܗܝ ܥܕܢܬܐ ܣܘܪ̈ܝܐ ܐܬܘܪ̈ܝܐ ܡܢ ܐܘܪܡܝ ܐܬܝܐ ܝܢܐ ܝܢ ܡܢ ܩܕܡ ܕܐܢܝ ܙܐ ܐܝܬ ܗܘܐ؟ ܠܐ، ܡܢ ܐܘܪܡܝܐ ܣܘܪ̈ܝܐ ܐܬܝܐ ܝܢܐ، ܠܐܟܐ ܥܘܡܪܐ ܬܘܪܨܢܐ، 1828. ܬܘܪܨܢܐ ܘܒܝܬܘܬ̈ܐ ܣܘܪ̈ ܟܣ ܥܘܡܪܐ ܬܘܪܨܢܐ. ܗܕܝܐ ܐܝܬܢ ܚܕ ܒܝܬܐ ܣܘܪܐ ܬܡܐ، ܩܕ ܗܪ ܡܢ ܕܗܝ ܥܕܢܬܐ ܗܪ ܗܕܝܐ ܦܝܫܐ. ܘܪܒܐ، ܪܒܐ ܚܠܝܡ ܓܘܕܢܐ ܐܝܬܠܗ، ܗܪ ܡܬܪܐ ܦܠܓܐ. ܚܠܡܘܝܬܐ ܕܓܘܕܐ ܗܕܟܐ ܗܪ ܗܕܝܐ، ܥܬܝܩܐ ܒܝܬܐ ܐܝܬܢ ܗܪ ܕܦܢܐ ܕܥܘܡܪܐ. ܩܘܕܡܐ ܒܬ ܐܙܠܚ ܒܬ ܚܙܚ ܠܗ، ܒܚܫܒܢ ܪܒܐ ܐܢܫ̈ܐ ܒܬ ܓܡܥܝ ܬܡܐ. ܐܝܟ ܕܐܡܪܐ ܝܬܘܢ، ܒܪܩܕܝ، ܒܙܡܪܝ، ܨܠܘܬܐ ܒܨܠܝ، ܟܠ ܚܕ ܐܝܟ ܒܣܡܐ ܠܗ ܡܘ ܒܥܝܬ ܕܥܒܕ. ܡܝܩܪܬܐ ܠܘܕܡܝܠܐ، ܠܐܟܐ ܟܡܐ ܥܘܡܪ̈ܢܐ ܐܝܬܠܘܟܘܢ ܘܟܡܐ ܫܩܘܠ̈ܐ ܝܢ ܡܕܪ̈ܫܝܬܐ؟ ܡܣܒܒ ܩܐ 2000 ܦܪܨܘܦܐ ܝܢ ܙܥܘܪ̈ܐ ܪܒܐ ܝܢܐ، ܗܠ ܟܠܣܐ ܟܡܐ ܡܩܪܘܝܐ ܝܬܘܢ ܓܘ ܕܐܗܐ ܡܬܐ؟ ܐܝܬܠܢ ܓܘܪܬܐ ܐܫܩܘܠ ܡܩܪܘܝܐ ܝܘܚ ܗܠ 10. ܗܕܝܐ ܙܒܘܢ ܦܠܛ ܠܗ ܗܪ 12 ܓܘ ܐܫܩܘܠ ܕܝܢ، ܕܘܙ ܠܗ ܚܕܟܡܐ، ܥܬܝܩܬܐ ܝܠܗ ܐܫܩܘܠ، но уже ܒܘܚܠܦܐ ܝܢܐ ܩܪܝܫܐ ܫܘܠܐ ܚܕܟܡܐ، ܚܕܟܡܐ ܬܘܕܝ ܠܗ ܓܘ ܕܐ. ܗܝ، ܒܫܦܪܢܝ ܠܗ. ܐܝܬܠܢ ܥܘܡܪܐ، ܡܪܝ ܬܐܘܡܐ ܗܪ ܗܘ ܥܘܡܪܐ ܝܠܗ ܩܕ ܡܢ ܪܫܐ ܒܢܝܘܢܐ ܣܘܪܝ. ܡܐ ܒܢܝܘܢܐ ܥܘܡܪܐ ܚܪܬܐ ܕܦܢܬܐ ܒܝܬܘܬ̈ܐ ܘܡܬܐ. ܐܝܬܠܢ ܣܘܪܐ ܥܘܡܪܐ ܡܪܝܙ ܩܕ ܐܕܝܘܡ ܓܪܓ ܥܒܕܚ. ܫܪܘܠܐ. ܫܪܘܠܐ. ܗܝ. ܫܦܝܪܬܐ ܩܠܘܒܐ ܐܝܬܠܢ، ܓܘܗ ܝܠܢ ܒܢܬܢ ܒܪܩܕܢܐ. ܚܙܐ ܠܢ ܐܝܠܢ̈ܐ، ܟܠ ܥܠܘܠܢ̈ܐ ܘܐܝܠܢ̈ܐ، ܟܪܡܢ̈ܐ ܦܪܝܐ، ܒܬܘܬ̈ܐ ܕܩܕ ܒܚܙܝܐ ܝܘܬ، ܐܝܟ ܒܝܬܐ ܝܠܗ، ܬܪܝ ܬܠܬܐ ܐܘܬܓ̈ܐ ܐܝܬܢ ܓܘܗ ܝܢܐ، ܐܝܬܠܗܘܢ ܚܕ ܕܪܬܐ ܪܒܐ ܪܒܐ ܓܘܪܬܐ، ܟܠ ܙܪܝܥܐ ܝܢܐ ܒܒܪܐ، ܓܠܠ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕܟܡܐ ܒܘܬ ܕܐܢܝ ܗܩܝ، ܐܢܝ ܛܥܘܢܝܬ̈ܐ ܕܐܝܬܢ ܓܘ ܕܐܗܐ ܡܬܐ ܡܐܝܟܐ ܒܐܬܝܐ ܝܢܐ، ܡܘܕܝ ܝܢܐ؟ ܐܢܐ ܬܢܝܢ، ܡܬܐ ܕܝܢ ܪܒܐ ܓܙܕܘܫܬܐ ܡܢ ܟܚܠܐ. ܡܢ ܟܠܗ ܕܘܟܬܐ ܕܐܪܡܢܝܐ، ܐܪܪܬܝܢ ܗܪܬܘܝܪ. ܡܢ ܟܠܗ ܓܙܕܘܫܬܐ. ܘܓܘ ܐܪܪܬܝܢ ܗܪܬܘܝܪ. ܡܬܐ ܕܝܢ ܗܕܐ ܓܙܕܘܫܬܐ ܦܠܛ ܠܗ ܩܕ ܗܡ ܝܢܐ ܪܒܐ ܨܦܝܐ، ܐܝܬ ܡܫܬܘܝܐ. ܐܘܦܪܢ ܡܫܬܘܝܐ، ܡܝܘ ܪܒܐ ܨܦܝܐ ܝܢܐ. ܗܡ ܕܐ ܐܝܬ ܫܬܝܬܐ ܡܝܘ ܪܒܐ ܨܦܝܐ ܝܢܐ. ܐܚܢܢ ܐܝܬܠܢ ܬܪܝ ܓܘܪ ܢܪ̈ܘܝ، ܩܕ ܩܐ ܓܡܥܬ ܟܠܗ ܕܘܟܬܐ ܒܚܙܝܐ ܝܠܗ. ܘܡܢ ܡܕܝܢܬܐ، ܡܢ ܕܘܫܢ̈ܐ ܐܚܪ̈ܢܐ، ܒܘܫ ܪܒܐ ܒܥܝܢܐ ܓܘ ܡܬܐ ܕܝܢ ܐܬܝ ܚܝܝܢܝ. ܐܗܐ ܕܡܚܝܒܐ ܩܐ ܕܝܝ ܡܙܕܘܥܐ ܝܠܗ ܩܕ ܒܢܝ̈ ܡܬܐ ܢܓܣܬܢ ܠܐ ܙܒܢܝ ܐܙܠܝ. ܚܕܟܡܐ ܚܕܟܡܐ ܡܬܐ، ܐܡܐ ܗܪ ܐܢܓܚ ܠܐ ܚܕ ܡܢܝܗܝ ܒܥܝܐ ܙܒܢܝ، ܗܠܒܬ ܒܐܬܝܐ ܝܢܐ ܘܒܙܒܢܐ ܝܢܐ. ܟܢ ܟܬ ܡܘ ܐܘܦܪܢ ܝܢܝ ܕܚܘܛ ܝܢܝ ܪܒܐ ܓܢܣܝ ܝܠܗ. ܓܡܥܬ ܐܘܦܪܢ ܥܒܕ ܠܗ، ܦܘܠܚܢܐ ܓܘ ܕܫܬܐ ܝܠܗ. ܓܘ ܕܫܬܐ. ܙܒܛ ܫܘܠܐ ܠܝܬܠܢ ܐܚܢܢ ܪܒܐ، ܪܒܐ ܗܝܦܘ ܩܕ ܗܘܝ ܗܘܐ ܠܢ ܗܕܟܐ ܬܢܚ، ܗܘ ܐܢܫܐ ܩܕ ܠܐ ܝܠܗ ܒܥܝܐ ܡܢ ܐܘܦܪܢ، ܓܝܠ ܩܕ ܠܐ ܝܢܐ ܒܥܝܐ ܡܢ ܐܘܦܪܢ ܫܘܠܐ ܗܘܝ ܗܘܐ ܠܗ ܓܘ ܙܒܛ ܓܘ ܚܕܐ ܐܚܪܬܐ ܕܘܫܬܐ ܢܘܚ ܝܢܐ ܕܚܘܛ ܓܣܘܐ ܝܢܐ ܠܐ ܗܕܟܐ ܓܡܥܬ ܒܚܝܐ. ܡܝܩܪܬܐ ܠܘܕܡܝܠܐ، ܐܚܬܘܢ ܗܩܝ ܡܘܢܕܝ ܕܘܟ ܗܡܙܘܡܐ ܒܘܬ ܪܙܐ ܪܝܙܐ ܡܪܕܘܬܐ ܘܫܘܬܦܘܬܐ، ܫܘܠܢ ܫܘܬܦܝܐ ܕܡܬܐ ܕܕܘܓܘܢ. ܐܚܬܘܢ ܫܒܘܩ ܡܢ ܫܗܪܐ ܕܡܪܥܐ ܙܐ ܐܝܬܠܘܟܘܢ ܫܪ̈ܘܬܐ ܙܘܝܚ̈ܐ ܐܚܪ̈ܢܐ ܩܐ ܛܘܦܣܐ ܥܐܕܐ ܓܘܪܐ، ܥܐܕܐ ܙܥܘܪܐ، ܪܫܝܬܐ، ܟܐ ܓܡܥܝܬܘܢ ܝܠ̈ܐ ܒܢܬ̈ܐ، ܐܝ ܟܠ ܐܢܫ̈ܐ، ܝܐ ܐܚܟܝ ܩܫ؟ ܐܚܢܢ ܐܢܝ ܗܢܐ ܟܠܗ ܐܝܬܠܢ ܪܫܝܬܐ ܕܐ ܟܘܕܚ، ܬܪܝ ܟܐ ܟܘܕܚ ܪܫܝܬܐ. ܚܕ ܕܢܐ، ܚܕ ܕܢܐ 31 ܒܕܝܟܒܪ ܟܘܕܚ، ܚܕ ܕܢܐ ܒܐܦܪܝܠ، ܐܝܬ ܣܘܪܝ. ܐܝܬ ܣܘܪܝ ܟܐ ܓܡܥܚ ܓܘ ܩܠܘܒ، ܗܐ، ܓܘ ܩܠܘܒ ܟܐ ܓܡܥܚ، ܟܐ ܪܩܕܝ، ܟܐ ܙܡܪܝ، ܐܣܛܘܠ ܟܐ ܕܪܝ ܓܘ ܒܝܬܘܝ، ܟܐ ܬܘܝ. ܐܚܪܬܐ ܕܐ ܥܒܕܚ ܒܕܝܟܒܪ. ܐܗܐ ܐܝܬ ܣܘܪܝ ܚܡܘܝܐ ܝܘܚ ܐܚܢܢ. ܡܝܩܪܬܐ ܠܘܕܡܝܠܐ، ܐܝܡܢ ܕܥܒܪܢ ܓܘ ܡܬܐ ܕܕܘܓܘܢ، ܥܠܠܢ̈ܐ، ܚܝܒܢ̈ܐ ܕܬܢܚ، ܟܠ ܐܣܦܠܛ ܪܒܐ ܫܦܝܪܐ ܝܗܘܐ. ܐܢܫ̈ܐ ܐܝܟܐ ܕܒܝܕܥܝܬ ܗܘܐ ܒܕܪܝܚ ܗܘܐ ܫܠܡܐ ܥܠܘܟܘܢ، ܒܫܝܢܐ، ܒܫܝܢܐ ܐܬܐ ܠܘܟܘܢ ܠܝܢܐ. ܐܝܟ ܕܒܝܕܥܝܐ ܝܬܘܢ، ܢܓܪ̈ܐ ܘܒܢܝ̈ܐ، ܝܥܢܝ ܒܢܝܢ̈ܐ ܕܒܬܘ̈ܬܐ، ܡܢ ܢܓܪ̈ܐ ܩܕ ܬܪ̈ܥܢܐ ܦܪܘܣ ܝܢܐ ܘܦܢܓܪ̈ܐ، ܣܗܡܐ ܙܘܕܐ ܕܥܕܢܐ ܒܬܘ̈ܬܐ ܕܓܢܝܗܝ ܠܐ ܗܘܝ ܨܦܝܝ، ܟܐ ܗܘܝ ܬܠܝܚ̈ܐ، ܝܐ ܦܢܓܪ̈ܐ ܬܪ̈ܥܢܐ ܟܐ ܗܘܝ ܫܡܝܛ̈ܐ. ܐܝܡܢ ܕܒܬ ܐܬܚ ܠܒܝܬܐ ܕܝܘܟܘܢ، ܒܚܕ ܬܟܣܝ ܐܬܐ ܠܢ، ܥܠܘܠܐ ܐܘܚܟܐ ܪܡܐ ܟܘܦܬ ܗܘܐ ܠܗ، ܐܝܬ ܡܓܕ ܝܥܢܝ ܦܨܘܠܬܐ ܒܦܨܘܠܬܐ ܒܬ ܐܬܚ ܗܘܐ. ܬܘܚܡܢܝ ܐܗܐ ܟܘܚܝܐ ܕܡܬܐ، ܩܕ ܓܢܗ ܟܠ ܓܒܢܗ ܡܘܡܪܬܐ ܝܠܗ، ܘܓܢܗ ܙܐ ܥܠ ܦܪܩܬܐ ܕܐܗܐ ܥܠܘܠܐ ܐܝܬ ܗܘܐ. ܐܬܐ ܠܢ ܡܛܐ ܠܢ ܒܝܬܐ ܕܝܟܝ، ܚܙܐ ܠܢ ܐܣܦܠܛ ܠܝܬ، ܟܘ ܚܕ ܡܢܕܝ ܠܝܬܢ. ܟܘܝܐ ܬܢܝܬ ܬܚܡܢܬܟܝ ܡܘܕܝ ܝܠܗ ܒܘܬ ܕܐܢܝ ܫܘܠܢ̈ܐ، ܡܘܕܝ ܡܢܕܝܢ̈ܐ ܒܬ ܡܪܝܙܬ، ܡܘܕܝ ܥܒܕܬ ܗܠ ܐܕܝܐ؟ ܗܡܫܐ ܬܚܡܢܬܝ ܗܘܝܬ ܠܗ ܩܡܬܐ ܐܝܬ ܐܢܫ̈ܐ ܐܚܪ̈ܢܐ ܗܘܝܢܝ، ܚܪܬܐ ܐܕܝܐ ܗܘܝܢܝ. ܐܡܐ ܐܗܐ ܫܢܬܐ ܐܝܬܠܢ program ܩܕ ܐܚܪܢܐ ܩܘܪܒܐ ܕ10 ܡܠܝܘܢ ܕܪܡ ܙܘܙ̈ܐ ܡܬܚܢ ܘܒܬܪܨܚ ܬܠܬܐ ܐܪܒܥܐ ܐܘܪ̈ܚܐ ܒܬܪܨܚ. ܘܐܝܬܠܢ program ܩܕ ܐܗܐ շարունակական ܗܢܐ ܗܘܐ ܝܥܢܝ ܟܠ ܫܢܬܐ ܥܒܕܚ، ܟܠ ܫܢܬܐ ܩܕ ܗܪ ܐܝܢ ܠܗ ܩܕ ܡܢ ܟܠܗ ܗܢܐ вопрос ܩܐ ܕܝܝ، ܐܢܝ ܐܘܪ̈ܚܐ ܝܢܐ ܩܕ ܓܪܓ ܬܪܨܝܢܝ، ܢܘ ܟܠ ܫܢܬܐ ܩܕ ܡܨܚܢ ܡܝܬܚ ܡܡܛܚ ܐܠ ܓܣ ܐܘܪܘܢ. ܐܚܬܘܢ ܡܚ، ܐܚܬܘܢ ܟܘܚܝܐ ܝܬܘܢ، ܐܚܢܢ ܒܫܘܪܝܐ ܙܐ ܒܚܫܒܢ ܡܘܕܟܪܝ، ܩܕ ܪܒܐ ܒܨܘܪܐ ܚܙܝ ܝܘܚ ܓܘ ܚܕ ܡܬܐ ܟܘܚܝܬܐ ܗܘܝܐ، ܢܩܒܐ ܝܢ ܢܫܐ ܗܘܝܐ. ܡܘܕܝ ܦܠܢ ܐܝܬܠܘܟܘܢ ܩܐ ܕܥܬܝܕ، ܫܢ̈ܐ ܕܒܐܬܝܐ ܝܢܐ، ܝܢ ܕܐܟܝ ܕܐܝܡܢ ܐܢܫ̈ܐ ܒܬܦܩܐ ܝܢܐ ܒܝܘܟܘܢ، ܚܕ ܐܘܪܙܐ، ܚܕ ܐܢܫܐ ܒܫܢ̈ܐ ܒܐܬܝܐ ܝܠܗ ܫܠܡܐ ܝܢܐ ܟܘܚܝܬܐ، ܡܘܕܝ ܝܣܘܪܐ ܐܝܬܢ ܒܝܠܘܟܘܢ؟ ܐܢܐ ܠܐ ܝܘܢ ܒܝܗܒܐ ܪܫܐ ܚܩܪܢܐ، ܐܡܐ ܓܡܥܬ ܗܡ ܣܘܪ̈ܝܐ ܗܡ ܓܘܪ̈ܐ، ܣܒ̈ܐ، ܡܢ ܟܠܗ ܕܐ ܡܝܨܢ ܠܫܢܐ ܡܫܟܚܢ، ܟܠܗ ܕܐ ܡܚܘܒܐ ܝܢܐ. ܗܕܟܐ ܪܒܐ ܓܣ ܦܘܠܚܢܐ ܕܝܝ ܡܢܝܗܝ ܒܩܒܠܢ. ܘܗܝܟ ܚܕ ܐܢܫܐ ܠܐ ܝܠܗ ܗܘܝܐ ܩܕ ܐܬܝܢܝ ܘܢܪܙܝ ܦܠܛ ܡܢ ܟܣܠܝ. ܥܒܕܘܢ ܗܘ ܡܢܕܝ ܩܕ ܡܝܨܢ ܥܒܕܢ، ܘܗܝܟ ܚܕ ܥܕܢܐ ܩܐ ܗܝܟ ܐܢܫܐ ܠܐ ܝܘܢ ܥܘܠܕܝܬܐ. ܐܗܐ ܝܠܗ ܗܢܐ ܕܝܝ، ܐܗܐ ܝܠܗ ܗܘܝܬܐ ܩܕ ܘܙܐ ܬܠܬܐ ܟܐ ܓܡܥܬ ܓܡܘܥܐ ܝܠܗ. ܐܢ ܬܠܬܐ ܓܗ̈ܐ. ܗܝ، ܬܠܬܐ ܓܗ̈ܐ. ܟܠ ܓܗܐ ܬܠܬܐ ܫܢ̈ܐ ܝܠܗ، ܐܪܒܥܐ. ܐܪܒܥܐ ܫܢ̈ܐ ܚܕܟܐ، ܗܝ. ܘܙܐ ܬܪܝ ܝܥܢܝ 12 ܫܢ̈ܐ ܐܚܬܘܢ ܠܐܟܐ ܟܐ ܚܝܬ؟ 10، ܗܠܐ ܬܪܝ ܫܢ̈ܐ ܕܦܛܘܪܝ. ܗܝ، ܘܙܐ ܒܬ ܐܙܠܢ ܕܐܪܒܥܐ ܩܕ ܦܪܫܝ ܠܝ. ܕܐܪܒܥܐ. ܒܚܫܒܢ ܗܠ ܕܗܘ ܝܘܡܐ ܕܗܘܝܐ 90 ܫܢ̈ܐ ܕܦܝܫܬ ܟܐ ܚܝܬ. ܒܚܝܠܐ ܕܐܠܗܐ ܕܚܘܝܐ. ܡܣܒܒ ܝܘܡ ܩܐ ܝܘܡ ܢܣܝܢܘܟܘܢ، ܝܘܠܦܢܘܟܘܢ ܒܙܝܕܐ ܝܠܗ. ܐܢܫ̈ܐ ܒܚܙܝܐ ܝܢܐ ܫܘܠܐ ܦܘܠܚܢܐ ܕܝܘܟܘܢ ܓܘ ܟܠ ܕܘܢܝܐ ܕܚܝܠܐ، ܓܘ ܐܘܡܬܐ ܕܝܢ ܙܐ ܕܚܝܠܐ. ܐܢ ܐܢܫ̈ܐ ܚܙܝ ܛܥܘܢܝܬ̈ܐ ܫܦܝܪ̈ܐ، ܦܘܠܚܢܐ ܫܦܝܪܐ ܡܢ ܚܕ ܫܘܬܦܘܬܐ، ܡܢ ܚܕ ܫܘܬܐܣܐ، ܕܠܐ ܫܟ ܩܐ ܓܗܐ ܐܚܪܬܐ ܒܬ ܦܪܫܝ ܠܗ. ܐܢ ܠܐ، ܗܝ، ܒܬ ܓܡܥܬ ܕܝܢ ܕܐܕܟܠܐ، ܐܢܝ ܐܓܐ ܠܐ ܚܙܝ ܠܗ ܠܐ ܦܪܫܝ ܠܘܟ. ܓܪܓ ܗܡ ܕܐܓܐ ܦܪܝܫܘܢ ܠܗ ܓܪܓ ܥܒܕܬ ܩܬܗ. ܓܪܓ ܦܠܚܬ ܩܬܗ. ܐܓܐ ܠܐ ܦܠܚܬ ܠܙܡ ܠܐ ܝܠܗ ܠܕܐ. ܟܡܐ ܪܙܝ ܝܘܬ ܡܢ ܐܢܫ̈ܐ ܕܐܗܐ ܡܬܐ؟ ܐܝܐ ܬܢܝ ܠܗ ܐܕܝ ܒܬ ܫܡܥܝ ܠܟܝ ܓܘ ܕܐܗܐ website ܗܓܝܢܐ ܐܬܘܪܝܐ، ܡܢ ܐܕܝܘܡ ܩܘܕܡܐ ܒܬ ܝܕܥܝ ܩܕ ܚܪܫܐ ܦܝܠܡܐ ܗܘܝܢܐ، ܗܡܙܡܝܬ̈ܐ ܗܘܝܢܐ، ܕܐܟܝ ܕܐܡܝܪܢ ܡܢ ܫܗܪܐ ܒܬ ܫܩܠܚ ܦܝܠܡܐ، ܟܠ ܚܕ ܦܪܨܘܦܐ ܒܬ ܐܙܠ ܠܗ computer ܒܬ ܦܬܚ ܠܗ، ܡܫܟܚ ܠܗ ܗܓܝܢܐ ܐܬܘܪܝܐ، ܚܙܝ ܠܗ ܗܡܙܡܢ̈ܐ ܕܝܘܟ. ܐܢܐ ܒܥܝܢ ܩܐ ܓܡܥܬ ܕܝܝ ܪܒܐ ܓܣ ܡܢܕܝܢ̈ܐ ܒܥܝܢ، ܪܒܐ ܓܣ ܚܝܢܝ، ܚܕܝܐ ܗܘܝܢܝ، ܒܬܘ̈ܬܐ ܚܘܒܐ ܗܘܝܢܝ. ܐܢܐ ܕܗܡܫܐ ܐܢ ܕܦܢܝ ܗܘܝ، ܐܢܐ ܕܕܦܢܝ ܗܘܝܢܐ. ܐܕܝ ܚܕ ܗܡܙܡܢ ܬܘܢܝܐ ܠܟܝ ܒܝܕ ܚܠܡܬ ܥܒܕܬ ܩܐ ܒܢܝ̈ ܐܘܡܬܟܝ، ܠܐ ܐܚܟܝ ܩܐ ܒܢܝ̈ ܐܘܡܬܟܝ، ܟܠ ܐܢܝ ܐܢܫ̈ܐ ܕܒܚܝܐ ܝܢܐ ܓܘ ܕܐܗܐ ܡܬܐ. ܗܠ ܐܕܝ ܗܘܝܬܐ ܝܠܗ ܐܢܫ̈ܐ ܦܠܫܝ ܕܪܫܝ ܡܘܕܝ ܝܠܗ ܐܬܝ ܟܣܠܟܝ ܣܙܓܪܬܘܢ، ܡܘܕܝ ܕܟܪܬ ܠܟܝ ܡܢ ܗܕܟܐ؟ ܪܒܐ ܪܒܐ ܗܘܝܬ ܠܗ، ܪܒܐ ܗܘܝܬ ܠܗ، ܟܠ ܒܝܬܐ ܕܐ ܡܘܕܝ ܗܡܙܡܬܐ ܕܐ ܗܘܝܐ ܝܠܗ، ܐܓܢ ܡܘܕܝ ܕܦܘܪܚܐ ܠܐ ܝܢܐ ܒܪܫܐ ܒܐܬܝܐ ܝܢܐ ܟܣܠܝ. ܐܢܐ ܦܘܠܚܢܢ ܐܣܐ ܣܙܓܪܢ، ܐܣܐ ܩܐ ܟܠ ܚܕ ܓܘܪܐ، ܡܘ ܓܘܪܐ ܡܝܨܢ ܩܐ ܟܠ ܚܕ ܡܦܪܘܡܢ ܟܘ ܡܓܘܬܐ ܗܘܐ. ܡܝܩܪܬܐ ܠܘܕܡܝܠܐ، ܥܕܢܟܝ ܕܒܝܩܐ ܠܟܝ، ܐܝܟ ܐܝܡܢ ܕܥܒܪܢ ܓܘ ܒܝܬܟܝ، ܪܒܐ ܒܚܘܒܐ ܐܢܬ ܥܡ ܡܝܩܪܐ ܒܪܙܘܓܟܝ ܩܡ ܩܒܠܝܬܘܢ ܠܢ ܒܫܝܢܐ، ܥܡ ܒܪܬܟܝ ܡܘܕܝ ܝܠܗ ܗܘܝܬ ܪܒܐ ܒܣܝܡܬܐ. ܡܪܝܥܬܐ ܝܬ ܗܘܐ، ܚܙܐ ܠܢ ܠܟܝ ܕܡܝܟܬܐ ܝܬ ܗܘܐ، ܐܠܗܐ ܝܗܒܠ ܠܟܝ ܓܢܐ ܒܣܝܡܬܐ. ܐܕܝ ܕܘܕ ܡܢܢ ܗܘܡܙܡ ܠܟܝ ܚܕܟܡܐ ܒܘܫ ܨܦܝܝ ܗܘܐ ܠܟܝ، ܒܛܠܒܚ ܒܘܫ ܡܢ ܕܐܗܐ ܨܦܝܝ ܗܘܝܬ ܗܡܫܐ ܦܠܚܬ ܩܐ ܕܐܗܐ ܐܘܡܬܐ. ܝܣܘܪܐ ܕܐܢܝ ܐܢܫ̈ܐ، ܝܣܘܪܐ ܕܟܠܗ ܐܬܘܪ̈ܝܐ ܓܘ ܕܘܢܝܐ، ܕܐܟܝ ܒܝܕܥܝܐ ܝܘܬ ܡܘܕܝ ܥܒܕܚ ܐܚܢܢ، ܕܐܟܝ ܟܐ ܡܨܚ ܡܢܬܚ ܓܘ ܚܝܘܬܢ، ܠܐ ܐܚܟܝ ܫܘܬܦܝܬܐ ܓܘ ܒܝܬܢ، ܐܘܡܬܢܐܝܬ ܩܕ ܒܘܪܒܙܐ ܝܘܚ ܓܘ ܕܘܢܝܐ، ܡܘ ܠܙܡ ܐܚܢܢ ܥܒܕܚ، ܟܠ ܚܕ ܒܫܘܦܐ ܕܓܢܗ، ܓܘ ܡܕܝܢܬܐ ܕܓܢܗ، ܓܘ ܡܬܐ ܕܓܢܗ، ܓܘ ܕܗܘ ܐܬܪܐ ܕܒܚܝܐ ܝܠܗ، ܡܘ ܐܚܢܢ ܡܘ ܥܒܕܚ، ܐܝܟ ܚܕܐ ܦܪܨܘܦܬܐ ܝܠܝܦܬܐ، ܩܪܝܬܐ ܘܡܪܕܢܬܐ ܒܝܘܠܦܢܐ. ܐܢܐ ܒܥܝܢܐ ܩܕ ܐܚܢܢ ܕܐܟܝ ܐܬܪܐ ܠܐ ܝܠܗ ܗܘܝܐ، ܐܡܐ ܠܫܢܐ ܕܝܡܐ ܚܘܡܝܘܚ ܗܪ ܗܕܝܐ. ܗܡܫܐ ܚܘܒܢܐ ܝܘܚ ܡܢ ܕܐܗܐ ܠܫܢܐ ܝܢܝ ܚܡܚ ܘܕܐܟܝ ܣܘܪܝ ܐܘܚ ܦܝܫܚ. ܘܡܢܬܝ ܕܐܠܗܐ ܒܬ ܗܘܝܐ ܗܕܐ ܥܕܢܐ ܩܕ ܐܚܢܢ ܕܐ ܐܘܦ ܪ̈ܓܢܢ ܒܬ ܗܘܝ ܠܢ، ܐܚܢܢ ܕܐ ܒܬ ܗܘܝ ܠܢ ܐܬܪܐ ܓܢܢ. ܡܝܩܪܬܐ ܠܘܕܡܝܠܐ، ܒܕܐܢܝ ܗܡܙܡܢ̈ܐ ܫܦܝܪ̈ܐ ܬܘܢܝܐ ܠܟܝ، ܐܢ ܐܗܐ ܫܘܠܐ ܒܚܝܠܐ ܕܐܠܗܐ ܒܓܠܕܘܬܐ ܩܕܡ، ܐܢܬ ܟܡܐ ܕܬܚܡܘܢܐ ܝܘܢ ܠܐ ܐܚܟܝ ܟܘܚܝܬܐ ܗܘܝܬ ܬܡܐ، ܚܕ ܕܪܓܐ ܒܘܫ ܥܠܝܐ ܗܘܝ ܠܟܝ ܓܘ ܕܗܘ ܐܬܪܐ ܕܒܬ ܫܩܠܚ ܠܗ، ܩܕ ܝܠܗ ܐܬܪܐ ܕܐܬܘܪ، ܐܬܪܐ ܕܐܒܗ̈ܬܢ. ܒܫܢ̈ܐ ܐܗܐ ܫܡܐ ܚܘܡܝܐ ܝܘܚ، ܐܢ 6763 ܫܢ̈ܐ ܥܒܪܐ ܝܢܐ، ܐܝܟ ܕܦܘܩܕ ܠܘܟܘܢ ܠܫܢܐ ܕܝܢ ܚܘܡܝܐ ܝܘܚ، ܡܢ ܐܕܝܘܡ ܠܒܬܪ ܙܐ، ܝܠ̈ܐ ܒܢܬ̈ܐ ܕܝܢ، ܢܘܓ̈ܐ ܕܝܢ، ܐܗܐ ܠܫܢܐ ܚܡܝ ܠܗ، ܩܕ ܠܐ ܬܠܩ، ܡܘܚܒܢ ܠܗ، ܗܘ ܠܫܢܐ ܝܠܗ ܩܕ ܐܝܟ ܕܟܠ ܡܪܐ ܝܢܐ ܐܗܐ ܡܢܕܝ ܒܝܕܥܝܐ ܝܘܚ، ܐܚܢܢ ܠܐ ܡܕܟܪܢ ܡܫܝܚܐ ܗܘܡܙܡ ܠܗ ܒܕܐܗܐ ܠܫܢܐ، ܐܗܐ ܪܒܐ ܐܢܢܩܝܐ ܝܠܗ ܩܬܢ. ܫܡܢ ܘܠܫܢܢ ܠܐ ܬܠܩܚ ܠܗ. ܐܝܟ ܩܐ ܬܚܡܢܬܘܟܘܢ، ܡܢ ܪܒܐ ܐܢܫ̈ܐ ܦܪ̈ܨܘܦܐ ܐܗܐ ܡܢܕܝ ܒܩܘܪܐ ܝܘܢ، ܐܢ ܠܫܢܢ ܬܘܠܩ ܠܢ ܡܘ ܒܬ ܗܘܚ؟ ܐܢ ܠܫܢܢ ܬܘܠܩ ܠܢ، ܐܬܪܐ ܠܝܬ ܠܢ. ܠܫܢܐ ܕܬܘܠܩ ܠܢ ܐܚܢܢ ܒܬ ܗܘܚ ܝܐ ܐܪܡܢܝ̈ܐ، ܝܐ ܐܘܪܘܣܢܝ̈ܐ، ܝܐ ܐܢܓܠܝܟܢ̈ܐ. ܡܝܩܪܬܐ ܠܘܕܡܝܠܐ، ܓܘ ܚܘܬܡܐ ܒܥܝܚ ܛܥܢܚ ܡܢܬܐ ܡܢܟܝ ܡܢ ܚܘܒܟܝ ܫܪܝܪܐ. ܡܘ ܒܥܝܬ ܬܢܝܬ ܩܐ ܟܠܗ ܐܬܘܪ̈ܝܐ ܩܕ ܒܚܙܝܐ ܝܢܐ؟ ܪܒܐ ܙܚܡܬ ܓܪܝܫ ܠܟܝ ܗܘܡܙܡ ܠܟܝ، ܫܩܠ ܠܢ ܝܘܬܪܢܐ ܡܢ ܟܠܗ ܗܡܙܡܝܬܟܝ. ܡܘܕܝ ܣܦܝܬܐ، ܡܘܕܝ ܗܡܙܡܬܐ، ܡܘܕܝ ܕܪܝܬܐ ܕܫܠܡܐ، ܒܩܪܐ ܛܠܝܗܝ، ܓܘ ܟܠܗ ܕܘܢܝܐ ܩܕ ܐܕܝܐ ܒܚܙܝܐ ܝܢܐ. ܐܢܐ ܒܥܝܢ ܟܠܗ ܐܬܘܪ̈ܝܐ ܕܕܘܢܝܐ ܚܘܒܢܐ ܗܘܝܢܝ، ܩܐ ܥܒܝܕܐ ܒܥܝܢܝ، ܡܚܒܝܢܝ، ܘܪܒܐ ܓܘܪܬܐ ܪܙܝܬܐ ܡܢܘܟܘܢ، ܩܕ ܐܕܝܘܡ ܡܢ ܐܬܪܐ ܗܠ ܐܬܪܐ ܐܬܝܬܘܢ، ܡܛܝܬܘܢ ܒܩܘܪܬܢ، ܐܠܝܢܝ ܒܩܘܪܬܘܢ. ܪܙܝܬܐ ܡܢܘܟܘܢ ܪܒܐ ܪܒܐ. ܗܘܝܬ ܪܒܐ ܒܣܝܡܬܐ. ܐܗܐ ܚܕ ܢܝܫܐ ܝܠܗ، ܚܕ ܦܘܠܚܢܐ ܝܠܗ، ܫܘܪܝܐ ܝܘܚ، ܬܚܡܘܢܐ ܝܘܚ ܩܕ ܒܡܨܥܝܘܬܐ ܕܐܗܐ website ܗܓܝܢܐ ܐܬܘܪܝܐ ܒܪܐ ܚܕ ܐܣܘܪܐ ܚܕܬܐ ܒܝܠ ܟܠܗ ܒܢܝ̈ ܐܘܡܬܢ ܒܚܝܐ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܓܘ ܡܬܘܬ̈ܐ ܦܪ̈ܝܫܐ، ܚܙܝ ܐܘܕܠܐ، ܝܕܥܝ ܐܘܕܠܐ، ܩܘܡܐ ܕܚܕ ܝܘܡܐ ܝܠܢ ܒܢܬܢ ܓܘܪܝ ܚܕ ܡܢ ܕܗܘ ܐܚܪܢܐ. ܗܕܟܐ ܬܘܚܡܢܝ ܝܘܚ، ܗܡܘܢܐ ܝܘܚ ܒܗܝܪܬܐ ܕܝܘܟܘܢ، ܒܗܝܪܬܐ ܕܟܠ ܒܢܝ̈ ܐܘܡܬܢ ܩܕ ܒܚܘܒܐ ܥܡܢ ܗܡܙܘܡܐ ܝܢܐ، ܬܚܡܢܝܬ̈ܐ ܬܢܝܐ ܝܢܐ، ܚܕ ܝܘܡܐ ܠܚܕ ܕܘܟܬܐ ܡܛܚ. ܗܝܒܝ ܗܘܝ ܠܢ. ܗܝܒܝ ܗܘܝ ܠܢ. ܗܘܝܬ ܪܒܐ ܒܣܝܡܬܐ ܡܝܩܪܬܐ ܠܘܕܡܝܠܐ، ܐܠܗܐ ܝܗܒܠ ܠܟܝ ܚܝܠܐ ܚܘܠܡܢܐ، ܦܠܚܬ ܒܘܫ ܙܘܕܐ ܩܐ ܒܢܝ̈ ܡܬܐ ܕܕܘܓܘܢ، ܚܕ ܝܘܡܐ ܗܘܝܐ ܦܠܚܬ ܩܐ ܟܠܗ ܐܘܡܬܐ ܐܬܘܪܝܬܐ. ܒܣܝܡܬܐ ܪܒܐ. ܦܘܫ ܡܫܝܢܐ. ܦܘܫ ܡܫܝܢܐ.